ନମସ୍କାର, ୱେଲକମ୍ ଟୁ ଓଡ଼ିଆ ଏଜୁକେସନ୍ ଚ୍ୟାନେଲ୍। ଆମେ ପଢ଼ିବା ଦଶମ ଶ୍ରେଣୀ ମାଧ୍ୟମିକ ବୀଜଗଣିତ ଦ୍ୱିତୀୟ ଅଧ୍ୟାୟ ଦ୍ୱିଘାତ ସମୀକରଣ ଅନୁଶୀଳନୀ 2x। ଆମେ ତାହେଲେ ଅନୁଶୀଳନୀ 2x କୁ କଣ୍ଟିନ୍ୟୁ ପଢ଼ୁଛେ। ପୂର୍ବ ଏପିସୋଡ଼ରେ ଆମେ 4 ନମ୍ବର ତ୍ରିପୁଲ ଆଇ ଆଇ ଭି ଆଉ ଭି ପ୍ରଜନ୍ତ ସମାଧାନ କରିଛେ ପୂର୍ଣ୍ଣବର୍ଗରେ। ଆଜି ଆମେ ଆରମ୍ଭ କରିବା 4 ନମ୍ବର ଭିରୁ ଭି ଆଇ ରୁ ହେଲା। ତାହେଲେ ଦେଖ ଏଇଟା ପୂର୍ଣ୍ଣବର୍ଗରେ ଆମେ ସମାଧାନ କରିବା। ତାହେଲେ ଦେଖ ଏଇଟା ହେଉଛି ପ୍ରଶ୍ନ, ତାହେଲେ ଏଇଟା ହେବ √3a² + 10x = −8/√3 ହେଲା। ଏଇଟା ହେଉଛି ଆମେ ଡାହାଣକୁ ନେଲା ବେଳକୁ ମାଇନସ୍ ହେଇଯିବ। ତାହେଲେ ଏଠି ହେବ √3a = −8/√3/√3। ତାହେଲେ √3 କଟିଗଲା, ଏଇଠି ହେଲା −8 ହେଲା। ତାହେଲେ ଏଠି ହେବ √3 = −8 ହେଲା। ତାପରେ ଏଠି ଆସିବ √3 + 5/√3² + 5/√3² = −8 + 5/√3 ହେଲା। ଆମେ ସୂତ୍ର ପ୍ରୟୋଗ କଲେ ତାପରେ ହେବ −8 ଏଇଟାର ବର୍ଗ କେତେ +5/25 ଏଇଟା ବର୍ଗ ବର୍ଗ କଟିଗଲା। ତାହେଲେ ଏଠି 3, ତାହେଲେ ଦେଖ ଏଇଟା ଆମେ ଲସ୍ ଆଗକୁ ବାହାର କରିଦେବା, ଏଠି 3 ଲସ୍ ଆଗକୁ ହେଇଯିବ। ତାପରେ 8 କେତେ −24 + 25 ତାହେଲେ ଏଇଟା ହେବ କେତେ 1/3 ହେଲା। ତାପରେ ହେବ −8/√3² ଏଠି +−1/3² ତାହେଲେ ଏଇଟା ହେବ କେତେ + ଆମେ ବର୍ଗ କୁଠେ ନେବା 5/√3 = +−1/√3 ହେବ ହେଲା। ତାହେଲେ ଦେଖ ଏଠି ଜାଗା ହବନି, ଏଇଟା ଆସିବ −5/√3 + −1/√3 ହେଲା। ତାହେଲେ ଏଇଟା ଆସିବ −5/√3 + 1/√3 ହେଲା। ତାହେଲେ ଦେଖ ଏଇଟା ଆସିବ ଲସ୍ ଆଗକୁ ନେଇଯିବା, ଏଠି ଆସିବ −5/+1 = −4/√3 ତାହେଲେ ଏଇଟା ଆସିବ −4
root 3 by 3 हला तापरे बार x equal to minus 5 by root 3 minus 1 by root 3 इटा में लोसा बने जिबा इटा root 3 लोसा गोएबा इटा minus 5 minus 1 ताले इटी लेते हो minus 6 by root 3 ताले इटी केते हो minus 6 root 3 by 3 ताले देखो एटा आसी जीवो सकते हैं एटा 3 दोने 6 minus 2 root 3 ताले देखो एंसर हला एटा और एटा ताले देखो भी आई क्या आराम से बुझी जाए थी वो चार नंबर भी डबल आई को देखो ताले इटा में समाधान करिवा ताले देखो इटा आसबो 25 स्क्वायर प्लस 30x इक्वल टू माइनस 7 हला तापरे इटा आसबो स्क्वायर प्लस 30 बाय 25 एस इक्वल टू माइनस 7 बाय 25 ताले एटा कते आसीबो एटा 5 पंचांग 25 5 रे कटि गयो एटा 530 ताले एथि आसीबो स्क्वायर प्लस 6 बाय 5 एस इक्वल टू माइनस 7 बाय 25 यहाँ में सूत्र प्रयोग करते हैं स्क्वायर प्लस 2 इनटू एस इनटू 3 बाय 5 इक्वल टू माइनस 7 बाय 25 स्क्वायर प्लस 2 इनटू एस इनटू 3 बाय 5 प्लस 3 बाय 5 द होल स्क्वायर इक्वल टू 3 बाय 5 द होल स्क्वायर माइनस 7 बाय 25 देखो एटा आसी जीवो s plus 3 by 5 रो होल स्क्वायर इक्वल टू 3 3 9 by 5 5 25 minus 7 by 25 ताहले एटा में लसा गुने जीवा 25 ता 9 minus 7 इक्वल टू कते 2 by 25 ताले इटा रो वर्गमूल हेबो रूट 2 इटा हेबो 5 तो वर्ग ताले इके आसी जिवो s प्लस 3 बाय 5 रो वर्ग इक्वल टू प्लस माइनस रूट 2 ऑफ 5 रो वर्ग हला ଏଠି ତାହେଲେ ଦେଖ ଜାଗା ହେବନି ମୁଁ ଏଠି ଲେବର ଦେଉଛି ତାହେଲେ ଏଇଟା ହେବ ଏସ୍ ଇକ୍ୱାଲ ଟୁ ମାଇନସ୍ ସରି ଏସ୍ ପ୍ଲସ୍ ଟୁ ବାଇ ଫାଇଭ୍ ବର୍ଗ ଉଠେଇ ନେବା ଇକ୍ୱାଲ ଟୁ ପ୍ଲସ୍ ମାଇନସ୍ ରୁଟ୍ ଟୁ ବାଇ ତାପରେ ଏସ୍ ଇକ୍ୱାଲ୍ ଟୁ ଡାହାଣକୁ ନେଇଯିବା ମାଇନସ୍ ହେଇଯିବ 25 ବାଇ 2 ବାଇ 5 ସରି ପ୍ଲସ୍ ମାଇନସ୍ ରୁଟ୍ 2 ବାଇ 5 ତାହେଲେ ଏଇଟା ଆସିବ ଏସ୍ ଇକ୍ୱାଲ୍ ଟୁ ମାଇନସ୍
2/5 + √2/5 ହେଲା। ତାହେଲେ ଦେଖ ଏଇଟା ଆମେ ଲସାଗୁ ନେଇଯିବା କେତେ ହେବ, ଲସାଗୁ 5 ତାହେଲେ ଏଇଟା ଆସିବ କେତେ 2 + √2 ହେଲା ମାଇନସ ହେଲା। ତାପରେ ମାଇନସର ବା ଏସ୍ ଇଜିକଲ୍ ଟୁ -2/5 - √2/5 ତାହେଲେ ଏଇଟାର ଲସାଗୁ ନେଇଯିବା କେତେ 5 - 2 - √2 ତାହେଲେ ଆନ୍ସର୍ ହେଲା ଏଇଟା ହେଲା ହେଲା। ତାହେଲେ ଦେଖ ଭି ଡବଲ୍ ଆଇର ଆରାମସେ ବୁଝି ଯାଇଥିବ।